ቃድረት ሰላመትነ ትብጽሐኩም እት ቀበት ዐድ ወካርጅ እንዴ ገአኩም በርናምጃትነ ትታብዑ ለህሌኩም። ናይ እለ ሳዐት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከማዩ ዲብ አርእስ አክባር እግል አስተብዴ። ርኢስ ኢሳያስ አፈወርቂ ምስል ውቁል ወፍድ ኢጣልያ ሀድጋ። እት ደብረ ሲና መሻረከት መዕያ ለሸቄት መአሰሰት ዓፍየት ደሐረት። ዲብ ሰረጀቃ አርበዐት አስመራ ዲብ መሻክል ዳፍዖት ሰጃይር ወትንባክ ወዳፍዖት ጥጋዕ አትፋዝዖት ገብአ። ምን አክባር ካርጅ ሩስያ ዲብ ቀበት 12 አምዕል ምስል ዩክሬን እትፋቅ አብጠሮት ዘብጥ ሐቆ ኢወዴት መኔዕ ከም ትገብእ እተ ተሐበረ። እት ቀድየት እስራኤል ወፈለስጢን ለረከዘ እድንያይ ወዕለ ትከሰተ። መሻክል አምን ቅብለት ምፍጋር ጸሓይ ናይጄርያ ልትኬለም ከምሰል ህለ ትሸርሐ። አርእስ አክባር ታብዑ ጸናሕኩም። ዲብ ተፋሲል አክባር እግል ንትዐዴ። ርኢስ ኢሳያስ አፈወርቂ ምስል ውቁል ወፍድ ኢጣልያ ዲብ አደቃብ ዕላቀት ሸራከት ክልኤ ለጀሀት ሀድጋ። ርኢስ ኢሳያስ አፈወርቂ ዮም ሐቆ ዝህር እብ ወዚር ሐርስ፣ ስያደት ሙነት ወርዝቅ ዕጨይ ለትመረሐ ናይብ ወዚር ካርጅየት ወእድንያይ መዓወነት ኤድሜንዶ ቻርያሊ ለብእቱ ውቁል ወፍድ ሕኩመት ኢጣልያ ዲብ አደቃብ ዕላቀት ወመዓወነት ወሸራከት ሀድጋ። እሊ ዲብ መትከበቲ ጋሸ ደንደን ለገብአ ቀደም ዲብላ ተሌ ናይ ዐማር በርናምጃት ለረከዘ ህድግ ክፈል አተላላይ ናይላ ዲብ ወርሕ ፈብራሪ 2024 ፍንጌ ርኢስ ኢሳያስ አፈወርቂ ወርኢሰት ውዘራእ ጆርጅያ ሚላኖ ዲብ ሮማ ለትበጽሐት መፋህመት ቱ። እተ ህድግ ዲብ መጃላት ጣቀት፣ ከስአት ረአስ ማል፣ ሸራከት እቅትሳድ፣ ሰላም ወመንጠቀት ወመስኩበት አምን እብ ፋዬሕ ሀድገው። ሐቆላ ዲበ ህድግ ዲበ ሸርሕ መጃላት ዓም ናይ መዓወነት ወወሳይቅ ለትፈረም እት ህለ፣ እግል ፈዓልየቱ እባ ከሰስየ ዲብ ኤረትርያ ወኢጣልያ ህድግ እግል ልግባእ ዲብ መፋህመት በጽሐው። ለወሲቀት እብ ጀሀት ኤረትርያ ወዚር ትጃረት ወሰናዐት አሰይድ ነስረዲን መሐመድ ሳልሕ፣ ወእብ ጀሀት ኢጣልያ ህዬ ናይብ ወዚር ካርጅየት እድንያይ መዓወነት ሚስተር ኤድሞንዶ ቻርያሊ ፈረመው። እት ደብረ ሲና ሙዲርየት ዔለ በርዕድ መሻረከት መዕያ ለሸቄት ሰለስ ክፈል ወአርበዕ ምስተራሕ ለባ መአሰሰት ዓፍየት እት ዮም 26 ጁላይ ደሐረት። እተ ዓደት ለመድሓረት ሓክም አቅሊም ዐንሰበ ሰፊር ዐብደለ ሙሳ ለቅረፍ እቱ እንዴ ዳወረ ሐቆለ ገንሐዩ ዕጨይ ሸትለ እቱ። ሙዲረት ሙዲርየት ዔለ በርዕድ አሰይደ ዓሻ ዐሊ ኖር ዲብ አስመዐተ ከሊመት፣ መጥመጦርለ ከደማት ዓፍየት እግል ልፍያሕ ወልትጠወር እብ ሕኩመት ገብእ ለህለ ጅሁድ ሙጅተማዕ ዶር ከም ቡ እንዴ ሐበረት፣ እበ ትነስአት መባደረት ሐመደት። ሓክም አቅሊም ዐንሰበ ሰፊር ዐብደለ ሙሳ እብ ጀህቱ፣ ሸዐብ እዳረት እንዴ ተዓወነው ለነስአዉ ጅሁድ ትሩድ ወለውቀዉ ዶር እት ለሐምድ ለትበነ ሐዲስ ዲብ ባልሖት ለዐለ መሕገዝ ዶር ቀሊል ከም ኢልሀለ እግሉ ሸርሐ። መአሰሰት ዓፍየት ደብረ ሲና ከደማት ወሊድ፣ መታብዐት ቀደም ወግረ ወሊድ፣ ፈርመሽየት ቅስም፣ ዲብ ለትቀባብሎ ለልትሐከሞ ሐማይም፣ ቅስም ፍድኢት ወመክዘን ከምክም። ለመአሰሰት ለዓፍየት እግል ደገጊት ደብረ ሲና፣ ጠቃራ፣ ተበቃ ወገሌ ክፈል ገርገር ሙዴርየት ገለብ ክድመት ተህይብ ዲብ ገብእ ምን ሽቢህ መዲነት ኤደን 20 ኪሎ ሜትር ዲብ እንክር ቅብለት ራይመት ትትረከብ። ዲብ አቅሊም ምግብ ሙዴርየት ሰረጀቃ ወአርበዕተ አስመራ ዲብ መሻክል ዓፍየት ሰጃይር ወቱምባክ ወዳፍዖት ጥጋዕ ለረከዘ አትፋዝዖት ገብአ። መስኡል መክተብ ዳፍዖት ዓፍየት ዲብ ሙዴርየት ሰረጀቀ ነርስ ገብረሂወት አብርሃም እግል ኤሪና እተ ሀበየ ሐብሬ፣ ትምባኮ ወሰጃይር ዲብ ዓፍየት ወእቅትሳድ መሻክል ከም ሰብብ እንዴ ሐበረ፣ ጽበጡ ወህቱ ለሰብቡ መሻክል ዓፍየት እብ ተፋሲል አብርሃ። ትምባክ ወሰጃይር ዲብ ዐቅል፣ ሸነቢ፣ አስራር ደም ወንዛም አተንፈሶት መሻክል እኩይ ከም ቡ እንዴ ሐበረ ህዬ፣ እብ አምር ልግበእ ወእብ ኢአምር ለገብእ ደዓያት እግል ልትከረዕ አትፋቀደ። ነርስ ገብረሂወት ዲብ ደንጎባ፣ ሰጃይር ለልአተኖ እግል እብጠሮ ወጎማቱ ወምክሩ ዲብ ለሀይብ፣ ለኢልአተኖ እብ ሰበት መሻክል ትምባክ ወሰጃይር እንዴ ፈህመው አትፋዝዖት እግል ልግበእ ሰበት ቡ እብ ፋይሕ ልትከደም ከምሰል ህለ አብርሃ። እሊ ክእነ ዲብ እንቱ፣ መናሰበት ሳምን ሕማም ጥጋዕ ስካን ምዴርየት አርበዕተ አስመራ ዲብ አብሳር ዳፍዖት ወስራይ አትፋዝዖት ገብአ። ሙሽተርከት አሀምየት ለመሓደረት እንዴ ዘክረው፣ እብ ለትነዘመት ገበይ እግል ትተላሌ አትፋቀደው። ኤረትርዪን ስካን ጀርመን ዲብ ረዘቆት ሰንዱቅ አማነት ሹሀዳ ወሰዳይት ዓይለት ሹሀዳ ለልውዕል 153 አልፍ ዩሮ ከም በርዐው ምን ሰፋረት ኤረትርያ ለበጽሐተነ ሐብሬ ተአፍህም። ተቅሪር ለሀለ ግናቱ ዓሸ ዑስማን እግል ትቀድሙ ቱ። እብ አሳስ እሊ ፈሪቅ ርያደት አዳል ኤልስቢንገን፣ አሰይድ ስዩም ገብረሂወት ክምሰልሁመ ብዕዳም መዋጥኒን መስኡልየት ራዐዮት 118 ዓይለት ሹሀዳ እንዴ ረፍዐው፣ እብ ዓመት 82,350 ዩሮ ትበርዐው። እምበል እሊ መጅሙዐት ሹሀዳ ቢለፊልድ ወአድዋረ 1400፣ ዱዘልዶርፍ ወአድዋረ 3400፣ DEG ኤርትሮ ጀርመን 500፣ ልጅነት ወጠንየት ካስል ወአድዋረ 1552፣ ልጅነት ወጠንየት ሙንሸን ወአድዋረ 204፣ ልጅነት ወጠንየት ሽቱትጋርት 3985፣ ልጅነት ወጠንየት ቡቨርታል ወአድዋረ 5000፣ መጅሙዐት ጀብሀት ሸዕብየት እግል ዲሞቅራጥየት ወዐዳለት ካርል ሲርሄ 1021፣ ሕድሪ አይረሰዐናን ሃምቡርግ ወአድዋረ 6624፣ ልጅነት ወጠንየት ፍራንክፈርት 7870፣ ልጅነት ወጠንየት ካስል ወአድዋረ 1500፣ ልጅነት ወጠንየት ማንሃይም 11,075፣ ሸዐብ ኮለን ወአድዋረ 1927፣ ሸባብ ላጋና ሃምቡርግ 4765፣ ጃልየት ኤረትርዪን ዲብ ኦስትርያ 2500፣ ጃልየት ካርልስሩሄ ወአድዋረ 4155፣ ጃልየት ቪስባደን 5960፣ ጃልየት ክራይስ ኦፍንባክ 4875፣ ጃልየት ካርልስሩሄ ወአድዋረ 4155፣ ጃልየት ቪስባደን 5960፣ ጃልየት ክራይስ ኦፍንባክ 4875፣ ክምሰልሁመ ዓይለት አሰይድ ሰመረ ወልዱ 1000 ወብዕዳም ሰቦዕ ዓይላት ህዬ 1210፣ እብ ዓመት 70,660 ዩሮ እግል ረዘቆ ሰንዱቅ አማነት ሹሀዳ ትበርዐው። እሊ እግል ራዐዮት ዓይላት ሹሀዳ ምን ወክድ ዲብ ወክድ እብ መዋጥኒን ወተጀሙዓት ለገብእ ተበረዓት ተአምርተ ናይለ አማነት እብ ፍዕል ለልብል መብዳእ ዲብ ገብእ እግል ልተላለ ክምሰልቱ ለበጽሐተነ ሐብሬ ተአፍህም። ነሐምደኪ ዓሸ ዑስማን። ዲብ ብዕድ ከበር ምን ንትዐዴ፣ መዲነት አስመራ ዲብ ደሓን ትራፊክ ጽርግያ ሸቁ ለህለው ደረሳ ሽቁል ከረም ለልትሐመድ ሽቁል ሰርግሎ ከምሰል ህለው ዲብ ፖሊስ ትራፊክ አቅሊም ምግብ መስኡል መራቀበት ቅራመት አሰይድ ኢሳቅ ያቆብ ሐበረ። እተ ሽቁል እንዴ ኢልትፈረሮ ናይ 10 አምዕል ተእሂል ለነስአው ደረሳ ዲብ ሐብሬ መንፈዐት ጽርግያ እብ ዓመት መካይን ወእገር ህዬ እብ ፍንቲት ዶር ዐቢ ቀዱመ ከምሰል ህለው አብረሃ። አሰይድ ኢሳቅ እብ ተውሳክ፣ ሀደፍ ደሐን አርወሐት ወማል አከዶት ሰበት ቱ፣ አትናያት ወመዓወነት እግል ልግበእ እግሎም አትፋቀዳ። እት ቦሊስ ትራፊክ መመቅረሓይ ደረሳ እንዴ ገብአ ሸቀ ለህለ አሰይድ በረኸት ስዩም እብ ጀህቱ፣ መትነፍዓት ጽርግያ ለእብ ደረሳ ለገብእ ሽቁል እንዴ ፈህመው ቀዋኒን ወመምርሕ እግል ለሐሹሞ ትፋና። ደረሰ እብ ጀሀቶም ሰዋጌን ወእገር ደሐኖም አውለውየት እንዴ ሀበው ምን ብቆት እግል ልድሐኖ፣ እብ ፈዛዐት እግል ልትሐረኮ ወመዕጽየት እግል ልትነፍዖ አትፋቀዳ። መሕበር ወጠን አዋልድ አንሳት እርትርያ መጥመጦርለ አንሳት ለለአሻርክ ወራታቱ ናይ ምህነት ወእዳረት መቅደረት አንፋሩ እግል ልዕቤ ከድም ከምሰል ህለ ትሸርሐ። መስኡለት ለፈረዕ ሰይደ የሕደገ ዮሐንስ እሊ ለሸርሐት ምን ዮም 21 እስክ 23 ጁላይ ዲብ ባርንቱ ተእሂል አግቡይ ጽብጠት ሕሳብ ወወሳይቅ እዳረት ወመቅደረት አዳም ወዐፍሽ ወአግቡይ ቀደሞት ተቅሪር ዲባ ተህየበት መናሰበት ቱ። ለእብ መክተብ ምግባይ መሕበር ወጠን እንዴ ትነዘመ እግል መስኡሊን መሕበር ሙዴርያት ለተህየበ ተእሂል ዲብ መቅደረት አንፋር ወአግቡይ ሽቁል ዶር ዐቢ እግል ለሀለ እግሉ ከምሰልቱ አፍሀመት። ዲብ መክተብ ምግባይ መስኡለት እዳረት ማልየት አሰይደ ዛይድ መስፍን እብ ጀህታ ጠወሮት መቅደረት አንፋር ምን ዐባይ በርናምጃት መሕበር ከምቱ እንዴ ሐበረት ለደርሰ ለከስበያሁ አምር እብ ሽቅል እግል ልጠውራሁ አትፋቀደት። እስክ እላ ታብዖ ጸናሕኩም አክባር ቀበት ዐድ ሐቆለ መትዐደይት እብ አክባር ካርጅ እግል አቅብለኩም። አርሕብ ብኩም እብ ድግማን። ዲብ አክባር ካርጅ እግል ንትዐዴ፣ ሩስያ ዲብ ቀበት 12 አምዕል ምስል ዩክሬን እትፋቅ አብጥሮት ዘብጥ ሐቆ ወዴት መንዕ ወሱክ ጀማርክ እግል ልቀርር ከምቱ ርኢስ አሜሪካ ዶናልድ ትራምፕ እት ዮም 28 ጁላይ ሐዘራ። እሊ እት ፍዕል ሐቆ ኢወዐላ፣ ዲብ ተረፍ ፈርያት ሩስያ ናይ ምእት ምእታይት ጀማርክ ምስል ሩስያ ወራታት ትጃረት ዲበ ወድያ ድወል ህዬ መንዕ እግል ልቀርር ከምቱ ርኢስ ትራምፕ ሕቡር ህላ። ሩስያ ለእትፋቅ አብጠሮት ዘብጥ ሐቆ ኢወዴት፣ ዲብ ዩክሬን አስለሐት እግል ትልአክ ከምቱመ ርኢስ ትራምፕ እብ ተውሳክ አተንበሀ። ርኢስ ትራምፕ፣ ሩስያ ወዩክሬን ዲብ ቀበት 50 አምዕል ውፋቅ አብጠሮት ዘብጥ እግል ሊደያ ዲብ ዮም 14 ጁላይ ለተሐደደ ወቅት ዲብ 12 አምዕል ካሪሁ ህላ። ሐርብ ዩክሬን ዲብ ህድግ እግል ልስከብ አው እብ ህድግ እግል ልስከብ ዱሊት ከምሰል ህሌት ለሸርሐት ሩስያ፣ ለሐርብ እግል ለአክትም እንዴ ትቤ መሳልሐ ዲብ ብቆት ለትከረ ምስዳር ከም ኢትነስእ ሕብርት ህሌት። ሩስያ ወዩክሬን ዝያድ 3 ሰነት እድውር ለሀላ ሐርብ እብ ሰላም እግል ልስከብ ወህድግ እግል አንብታ ዲብ አብጠሮት ዘብጥ እግል ልብጽሓ ዲብ መፋህመት ከምሰል አለቡመ ህይ ሕቡር ህላ። እት ቀድየት እስራኤል ወፈለስጢን ለረከዘ እድንያይ ወዕላ ሖል ክልኤ ለደውለት ዮም 29 ጁላይ ዲብ መዲነት ኒውዮርክ ዲበ ሀላ መክተብ መነዘመት ምጅልስ ቅራን ከሰተ። እሊ ዲብ እብ ፈረንሳ ወስዑድያ ለትመርሐ ወዕለ አሚን ዓም መነዘመት ምጅልስ ቅራን አንቶኒዮ ጉተሬሽ ዲበ አስመዐያ ከሊመት፣ ሖል ክልኤ ለደውለት ዝያድ ገብእ ዲበ ገብአ ወክድ ለለአትሐዘ ከምቱ እፍሁም ህላ። ፈለስጢን ዲብ ደውለት ብዕደት እግል ልግዐዞ አው ፈለስጢኒን ዲብ ድወል ብዕድ እግል ልግዐዞ ለሀለ ጀርቤታት እድንያይ ቃኑን ለከይድ ወከብተ ለአለቡ ከምቱ ለሸርሐ አሚን ጉተሬሽ፣ ቀድየት ፈለስጢኒን ሐል እግል ትርከብ መዳላይ እግል ለሀሌ አትፋቀደ። ወዚር ካርጅየት ፈረንሳ ጆን ዮኤል እብ ጀሀቱ፣ እስራኤል ሐል ክልኤ ለደውለት እግል ትትከበት እንዴ ትላከ፣ እት እትሓድ ኡሮባ ቀድየት ጨቅጥ እግል ሊደያ ከምሰል ወጅብመ ሕቡር ህላ። ፈረንሳ ዲበ መጽእ ወርሕ ሰብተምበር ዲበ ገብእ እጅትማዕ መጅልስ ዓም መነዘመት መጅልስ ቅራን እግል ፈለስጢኒ ከም ደውለት ከም ተአምር እግል ተሐብር ዲበ ቀረረት እቱ፣ ዮም 25 ጁላይ ሕብርት ከምሰል ዐለትመ ህይ ለልትፈቀድ ቱ። ርኢስ ውዘራእ ፍልስጢን መሐመድ ሙስጠፋ እብ ጀሀቱ፣ እድንያይ ወዕለ ዓም ደውለት ፍልስጢን ለሀለ እግለ መብዳእ ለልአክድ ከምቱ እንዴ ሐበረ፣ አሀምየቱ ዐባይ ከምተ ሸርሕ ህላ። እተ ወዕለ ወካይል ዝያድ 120 ደውለት ሻርኮ ከምሰል ህለው ሕቡር ህላ። ሐል ክልኤ ለደውለት ፍንገ ፈለስጢኒን ወእስራኤል ገብእ ለህለ ደግሽ እግል ለአክትም አግደ ሕርያን ከምሰልቱመ ህይ ሕቡር ህላ። ናይ ደንጎበ ከበር። መሻክል አመን ቅብለት ምፍጋር ጸሓይ ናይጄርያ ዲብ ልትኬለም ገይስ ከምሰል ህለ ትሸርሐ። እሊ ለትሐበረ ምን ከምሰልቶም ለኢተአመረው ስልሓም ዲብ ዮም 28 ጁላይ ዲበ ባካት እበ ወደዉ ህጁም ምን ልውሕዶ 35 ነፈር ሐቆ ለትቀተለው ቱ። እበ ሐደስ ለበዝሐው አጀኒት ወአንስ ከምቶም ወሐድ 60 ነፈር ከምሰል ተዐዘገው ሰብ መዝ አምን ለዐድ ሐበረው። ከለስልሓም ለእሎም ጻብጣም ለህለው ዝሆታት እግል ለዐጥቆ ማል ጣልባም ከምሰል ህለውመ ህዬ እብ ተውሳክ ሕቡራም ህለው። ሕኩመት ናይጄርያ ዲብ ቅብለት ዐዳ ድድ እርሃብ ለልትጋብል ዴሽ ናድአት ከምሰል ህሌትመ አስክ እላ ለምጸዮ ሐል ከምሰል አለቡ ምን ቅሩብ ለደሉ መተቅብለት ሸርሖ ህለው። ዲብ ናይጄርያ ምን ሰነት 2009 እበ ገብእ ለህለ ህጁማት ወዐዝግ ዝያድ 4000 ነፈር ከምሰል ቀተለው ወዝያድ 3 ሚልዮን ከምሰል ሸዕተረው ተቃሪር ለሐብሮ። አክባር እንዴ አተምም፣ አርእስ አክባር እንዴ ደገምኮ እግል እሳረሕ ምንኩም። ርኢስ ኢሳያስ አፈወርቂ ምስል ውቁል ወፍድ ኢጣልያ ሀድጋ። እት ደብረ ሲና መሻረከት መዕያ ለሸቄት መአሰሰት ዓፍየት ደሐረት። ዲብ ሰረጀቀ ወአርበዕተ አስመራ ዲብ መሻክል ዓፍየት ሰጃይር ወትንባክ ወዳፍዖት ጽጋዕ አትፋዝዖት ገብአ። ሩስያ ዲብ ቀበት 12 አምዕል ምስል ዩክሬን እትፋቅ አብጥሮት ዘብጥ ሐቆ ኢወዴት መነዕ ከም ገብእ እተ ተሐበራ። እት ቀድየት እስራኤል ወፈለስጢን ለረከዘ እድንያይ ወዕለ ትከሰታ። ወመሻክል አምን ቅብለት ምፍጋር ጸሓይ ናይጄርያ ልትኬለም ከምሰል ህለ ትሸርሐ። እግለ መታብዐትኩም ዲብ ሐምድ እግል ዮም ለአዳሌናሁ አክባር ቀበት ዐድ ወካርጅ ዲብ ለታምም ለብጀት እግል እሳረሕ ምንኩም ቱ። ምሴት ኬር ወበርከት ምስል ለተሌ በርናምጃትና።